ང་དང་སུ་ཅན་འཇིགས་དགོས་ཤ་ཅང་མེད་ཀྱག་གསུང་བ་མཛད་དེ་ནོག་ལེ། ཅེས་ཞིག་སེ་འགྲོ་ལྷན་རྒྱས་ཚང་མ་ལ་བསམ་དོན་ཆོས་བཞིན་འགྲུབ་ཅེས་སི་གསོལ་བ་སྨོན་ལམ་དཀོན་མཆོག་ལ་ཞུས་ཏེ། ཏེ་ནེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་འགྲེལ་བཤད་ཞུ་བ་ཡོད། ཏེ་ནེ་སྤྱོད་འཇུག་གི་ཏེ་ནེ་ཕྱག་དཔེ་ཁོ་ན་གཟིགས་པ་ཡིན་ན་ཤོ་ལོ་ཀ་13པ་ཧ་ལ། ཏེ་ནེ་བྱང་ཆུབ་སེམས་ཀྱི་ཕན་ཡོན་ལ་བརྩིས་པ་ཡིན་ན་ཕན་ཡོན་ནི་བརྒྱད་པ། ཏེ་ནེ་ཤོ་ལོ་ཀ་13པ་ལ་གཟིགས་པ་ཡིན་ན། སྡིག་པ་ཤིན་ཏུ་མི་བཟད་བྱས་ན་ཡང་། དཔའ་ལ་བརྟེན་ནས་འཇིགས་པ་ཆེན་པོ་ལྟར། གང་ལ་བརྟེན་ནས་ཡུན་གྱིས་སྒྲོལ་འགྱུར་བ། དེ་ལ་བག་ཅན་རྣམས་ཀྱིས་ཅིས་མི་བརྟེན། ཟེར་ཏེ་ནེ་མ་ཚིག་སྙན་པོ་བདེན་པའི་རང་ཏེ་ནེ་ཧང་སང་ཆ་ཞིག་དང་ཧན་ཐོར་ཤ་ཟེར་ཏེ་ནེ་ཚིག་སྙན་པོ་གསུང་བ་མཛད་དེ་ནོག་ལ། ཀ་ཟུག་ནོག་ཞུ་ཉམ་པོ། ཏེ་ནང་ལོགས་དོན་དག་ཆེན་པོ་གསུམ་བསྟན་འདུག་ག་ལ། ང་དང་སུ་ཅན་འཇིགས་དགོས་ཤ་ཅང་མེད་ཀྱག་གསུང་བ་མཛད་དེ་ནོག་ལ། ཅེས་ཞིག་ཟེར་འཇིགས་དགོས་ཤ་མེད་ཀྱག་ཟེར་ནོག། གཉིས་པ་ལ་ཅི་ནོག་ཞུ་ཉམ་པོ་དུས་ཐུང་ཙེག་ནང་ལོགས་ཀ་ང་དང་འཁོར་བ་ནེ་ཏེ་ནེ་མྱ་ངན་ལས་ཏེ་ནེ་འདའ་ཐུབ་ཅེས་ཡོད་ཀྱག། འཁོར་བ་ལས་ཐར་ཐུབ་ཅེས་ཡོད་ཀྱག། སྐྱེ་བ་མང་པོ་ནེ་སྡུག་བསྔལ་མྱོང་ཞིག་དང་ཏེ་ནེ་འཁོར་བའི་ནང་འདུག་དགོས་ཤེས་མེད་ཀྱག་ཞུས་ཏེ་ནོག་ལ། ཏེ་ནེ་གལ་སྲིད་ཏེ་ནེ་དགེ་བ་མཛད་ད་ཡོད་པ་ཡིན་ན་ཏེ་ནེ་དགེ་བ་མ་མཛད་ན་གནས་ཚུལ་ཁ་ཁ་ནོག་མ་གཏོགས་དགེ་བ་མཛད་ད་ཡོད་པ་ཡིན་ན་ཏེ་ནེ་ཨིན་ཅི་མིན་ཅི་བྱང་ཆུབ་སེམས་པོ་འབྱུང་ཨང་གསུང་བ་མཛད་དེ་ནོག་ལ། ད་ཏེ་ནེ་ཚིག་རེ་ནེ་འགྲེལ་བཤད་ཞུས་པ་ཡིན་ན་དང་པོ་སྡིག་པ་ཞུ་རུག་ག་ལ། ཚིག་མགོ་ཁུར་ག་སྡིག་པ་ཟེར་འདུག་ག་ལ། སྡིག་པ་ཟེར་ན་ཅི་ཟེར་ནོག་ཟེར་ན་ངན་པ་ཞུས་ཏེ་ནོག་པ། ཅི་ངན་པ་ཞུས་ཏེ་ཉམ་པོ། ཏེ་ནེ་རྒྱུ་ངན་པ་ལས་བྱུང་ཁན་བོ་ཏེ་ནེ་ངན་པ་ཡིན་ནོག་ཞུས་ཏེ་ནོག་ག་ལ། ཀ་ཟུག་ནོག་ཞུ་ཉམ་པོ་ཏེ་ནེ་ང་དང་དཔེར་ན་ངན་སོང་ཟེར་ནོག་པ། ངན་སོང་ཟེར་ཉམ་པོ་ཀ་རུ་སོང་ཀྱག་ཟེར་ན་ངན་སོང་ངན་པ་ལ་སོང་ཀྱག། ངན་པ་ཅི་སོང་ཀྱག་ཞུས་པ་ནི་ལུས་པོ་ངན་པ་ལ་སོང་ཀྱག། ཚོར་བ་ངན་པ་སོང་ཀྱག། གནས་ངན་པ་སོང་ཀྱག། དོ་ལ་སོང་པ་ནི་ངན་སོང་ཞུས་ཏེ་ནོག་པ། དམྱལ་བ་ཡི་དྭགས་དུད་འགྲོ་གསུམ་པོ་ལ་ངན་སོང་ཞུས་ཏེ་ནོག་ལ། ཏེ་ན་ཙོགས་ཏེ་ནེ་སྡིག་པ་ཟེར་ཁན་བོ་ངན་པ་ལ་ཞུས་ཏེ་ནོག། ཅི་ངན་པ་ཟེར་ན་ལས་ངན་པའི་འབྲས་བུ་ངན་པ་ཞུས་ལང་ཏེ་ནེ་ཅི་ནོག་སྡིག་པ་ཞུས་ཏེ་ནོག་པ། ད་ཡི་ཀ་ཏེ་ནེ་ཅི་དང་ཏེ་ནེ་སྡིག་པ་ཟེར་ཁན་བོ་ངན་པ་ལ་གོ་ནོག་ཏེ། ཡིན་ན་ཡང་ཡུལ་ཅི་ནོག་ཟེར་ན་ཏེ་ནེ་ངན་པའི་འབྲས་བུ་ནོག་ལ། ངན་པ་འབྲས་བུ་ཡི་ཀྱག་པ། ངན་པའི་འབྲས་བུ་ཡི་ཀྱག་པ། ཏེ་ནེ་ངན་པའི་འབྲས་བུ་ཡི་ཏེ་ནེ་ང་དང་རྒྱུ་ལ་གོ་ཅེས་ནོག་ལ། ཏེ་ནེ་ལས་ངན་པ། ཏེ་ནེ་ལས་ངན་པ་ཏེ་ནེ་ཙམ་ཞིག་གི་ཏེ་ནེ་ང་དང་སོག་པོའི་མཛད་ད་ཡོད་པ་ཡིན་ན་ཟེར་ནོག་ལ། ད་ཚང་མའི་སང་ཏེ་ནེ་སོག་པོ་ཅི་ནོག་ཞུ་ཉམ་པོ་ཏེ་ནེ་སོ་སོའི་ཨ་བ་ཨ་མ་གྲོངས་པ་ཡིན་ན་ཏེ་ནེ་ཧ་ལ་ཨ་བ་ཨ་མ་སྡུག་པོ་བཏང་སྟེ་གྲོངས་པ་ཡིན་ན་ནི་དོ་མ་ནི་ཚང་མའི་སང་ཏེ་ནེ་ལས་ཀ་ངན་པ། ཏེ་ན་ཙོགས་ཏེ་ནེ་ང་དང་དགེ་འདུན་ཀུན་ལ་གཅིག་དང་གཅིག་བར་དུ་དཀྲུག་ཤིང་རྒྱབ་སྟེ་དགེ་འདུན་གཉིས་འཛིང་བཅུག་པ་ཡིན་ན་ཏེ་ནེ་དོ་མ་ལ་ཏེ་ནེ་ཅི་ནོག་ཞུས་པ་ན་ལས་ཀ་ངན་པ། ཏེ་ན་ཙོགས་དགྲ་བཅོམ་པ་ཏེ་ཟུག་སད་བཏང་པ་ཡིན་ན་དོ་ལས་ཀ་ངན་པ། ཏེ་ན་ཙོགས་ཏེ་ནེ་སངས་རྒྱས་སི་ཏེ་ནེ་སྐུ་ཏེ་ནེ་ད་དག་ས་ད་སངས་རྒྱས་ཁོ་རང་ང་དང་ད་མཇལ་ཅེས་མི་ནུག་ག་ལ། ནི་ན་སངས་རྒྱས་བཞུགས་ཀྱག་ལ་ཏེ་ནེ་སངས་རྒྱས་སི་ཏེ་ནེ་ད་སངས་རྒྱས་ལ་གྲི་བཙུགས་སེ་ཏེ་ནེ་ཁྲག་ཅིག་དང་བཏོན་པ་ཡིན་ན་དོ་ཏེ་ནེ་ངན་པ། ཚང་མའི་སང་ངན་པ་ཏེ་ཚང་ག་ཡིན་ནོག་ཟེར་ནོག། ཡང་ན་ལྔ་རག་ག་ལ། ཡང་ན་མཚམས་མེད་པ་ལྔ་ཞུ་རུག་ག་ལ། མཚམས་མེད་པ་ལྔ་པོ་ཅི་ནོག་ཟེར་ན་ཁོ་མཚམས་མེད་པ་ཟེར་ཁན་བར་མེད་པ། ཀ་རུ་བར་མེད་པ་ཟེར་ན་ཏེ་ནེ་ཤི་ཡི་དང་དམྱལ་བའི་ནང་ཆ་ནོག། གང་བ་ཡོང་བ་འཁོར་ས་མེད་ཀྱག། ཡང་ཏེ་ནེ་ཁོ་མི་ལུས་ཙོགས་དང་ཁྱི་ལུས་ཙོགས་དང་བོང་ལུས་ཙོགས་དང་ཏེ་ན་ཙོགས་དམྱལ་བ་ཡི་དྭགས་དུད་འགྲོ་ཅང་སྐྱེ་ཆ་མེད་ཀྱག། ཀ་རུ་ཆ་ནོག་ཟེར་ན་ཅི་རུ་ཡི་དྭགས་དུད་འགྲོ་སྐྱེ་མ་ནོག། ཀ་རུ་ཆ་ནོག་ཟེར་ན་ཚང་ཁབ་ཏུ་ཁོ་རང་ཏེ་ནེ་ཤི་ཡི་མཉམ་པོ་དམྱལ་བའི་ནང་ཆ་ནོག། དོ་ལ་ཏེ་ནེ་མཚམས་མེད་པ་ཟེར་ནོག་པ། ད་ཏེ་ནེ་ང་དང་ངི་ལས་ཀ་ངན་པ་སྡིག་པ་ཤིན་ཏུ་ཡང་ཏེ་ནེ་མི་བཟད་པ་ཚད་མེད་པ་ལ་སོགས་པའི་སྡིག་པ་བཅོས་པ་ཡིན་ན་ཡང་ཞུས་ཏེ་ནོག། འཇིགས་དགོས་ཤ་ཅང་མེད་ཀྱག་ཞུས་ཏེ་ནོག་ལ། ཀ་ཟུག་ག་ཟེར་ན་དཔའ་ལ་ཏེ་ནེ་འཇིགས་པ་ཆེན་པོ་ལྟར་ཟེར་འདུག་ག་ལ། དཔའ་ལ་ཏེ་ནེ་འཇིགས་པ་ཆེན་པོ་ལྟར་ཟེར་ན་ཏེ་ནེ་ལམ་ཞིག་ལ་ང་དང་སྐྱོད་ད་ཡོད་པ་ཡིན་ན་ལམ་བོ་ལ་ཏེ་ནེ་ང་དང་ཡ་ཏོ་ལ་ཧ་ལ་ད་ལམ་འཇིགས་སྣང་ཆེན་མོའི་ནམ་རྒྱུན་ནེ་ཏེ་ནེ་ང་དང་རྐུན་མ་འདུག་ས་ཇག་པ་འདུག་ས་འཕྲོག་སེ་ཁྱེར་ནོག། བཅོམ་སེ་ཁྱེར་ནོག། རྡུང་ང་ནོག། རྒྱབ་བ་ནོག། སད་ད་ནོག་ཟེར་ཏེ་ཟུག་ཅིག་ལམ་ཞིག་ལ་ཆ་ག་ཡོད་པ་ཡིན་ན་ཏེ་ནེ་ལམ་མི་ཡ་ཏོ་ལ་དཔའ་བོ་ཞིག་ཏེ་ནེ་ང་དང་ཁྲིད་ཆ་ཡོད་པ་ཡིན་ན་སྟེ་ད་རྐུན་མ་ཇག་པ་ཏེ་ནེ་ང་དང་མདང་དེ་རིང་ཞུས་པ་ནི་དགྲ་བོ་ཀུན་ལ་ཁ་གཏད་བཅག་ཁན་ནི་དཔའ་བོ་གི་ཏེ་ནེ་ང་དང་མཉམ་དུ་ཁྲིད་དེ་ཡོད་པ་ཡིན་ན་ཏེ་ནེ་འཇིགས་ཀ་མ་ནོག་པ། ཡང་མེད་ན་ཏེ་ནེ་ལམ་གྱི་ཡང་འོ་ཏེ་ནེ་ང་རྐུན་མ་དང་ཇག་པ་ཡོད་སའི་ཏེ་ནེ་ལམ་གྱི་ལ་ཆ་ཡོད་ན་ཏེ་ནེ་ང་དང་པུ་ལིས་དང་ཏེ་ན་ཙོགས་ཨར་མི་ཅིག་དང་ཁྲིད་དེ་ཡོད་པ་ཡིན་ན་འཇིགས་དགོས་ཤ་ཡོད་མེད་དེ་ནོག་པ། འོ་ན་ཙོགས་ཡིན་ནོག་ཞུས་ཏེ་ནོག་ཧ་ལ། གང་ལ་ཏེ་ནེ་ཡུལ་གྱིས་སྒྲོལ་དགོས་པ་ཟེར་མཉམ་པོ་ཏེ་ནེ་ང་དང་སྡིག་པ་ཤིན་ཏུ་མི་བཟད་ཅིག་བཅོས་པ་ཡིན་ན། ད་ཏེ་སྡིག་པ་ལ་སྒྲོལ་ཆ་ཟེར་ཐབས་ལམ་པོ་ཏེ་ནེ་ང་དང་ཅི་ནོག་ཟེར་ན་གང་ལ་བརྟེན་ནས་ཟེར་བྱང་ཆུབ་ཀྱི་སེམས་པོ་ཡོད་པ་ཡིན་ན་ནི་ཏེ་ཙོགས་ཀྱི་ཏེ་ནེ་སྡིག་པ་ཚང་མ་ཡུན་གྱིས་ཟེར་སེ་ཀེན་གཅིག་ག་སྒྲོལ་ཏེ་ནེ་ང་དང་སྡིག་པ་ལས་ཏེ་ནེ་འཇིགས་པ་ལས་སྐྱབས་ཐུབ་པ་ནོག། ཀ་ཟུག་ག་ཏེ་ནེ་ང་ལམ་མ་སྐྱོད་རྒྱ་ལ་ཏེ་ནེ་པུ་ལིས་ལ་སོགས་པ་ཏེ་ཟུག་གི་ཏེ་ནེ་ཡོད་པ་ཡིན་ན་ཏེ་ནེ་རྐུན་མ་ཇག་པ་འཇིགས་པ་ལས་སྐྱབས་ཐུབ་པ་ནོག། ཏེ་ན་ཙོགས་ལ་ཏེ་ནེ་ཀ་ཟུག་གི་སྡིག་པ་ཆེན་མོ་བཅོས་སེ་ཡོད་པ་ཡིན་ན་ཆེ་ཤོས་ནང་ནེ་ཆེ་ཤོས་པོ་བཅོས་སེ་ཡོད་པ་ཡིན་ན་ཡང་གང་ལ་བརྟེན་ནས་ཟེར་མཉམ་པོ་ཏེ་ནེ་གང་པོ་བྱང་ཆུབ་ཀྱི་སེམས་མ་དགོས་སོ་ནོག་ཧ་ལ། བྱང་ཆུབ་ཀྱི་སེམས་ལ་བརྟེན་ནས་བྱང་ཆུབ་ཀྱི་སེམས་པོ་སྦྱང་། བྱང་ཆུབ་སེམས་པོ་སྒོམ། བྱང་ཆུབ་སེམས་ཉམས་ལེན་བཅོས། བྱང་ཆུབ་སེམས་ཀྱིས་ཏེ་ནེ་ང་དང་ གོང་འཕེལ་དུ་བཅོས་ཏེ་དེ་ནི་གཞན་དོན་ལུས་ལེན་པ་ཡིན་ན་ཞུས་ཏེ་ནོག། དེ་ནི་སི་ཀེན་གཅིག་ག་དེ་ནི་ཀ་ཟུག་ཅིག་གི་སྡིག་པ་ཆེན་མོ་ཡིན་པ་མ་ཟད་འཁོར་བ་ལས་སྒྲོལ་ཐུབ་པ་ནོག་ཟེར་ནོག། དེ་ཟུག་ཡིན་པ་ཟེར་ནས་དེ་ལ་བག་ཅན་རྣམས་ཀྱིས་ཅི་མི་བསྟེན་ཟེར། བག་ཅན་ཟེར་ན་དགེ་བ་ཅོ་མཁན་ཧ་ལ། དགེ་བ་མ་མཛད་པ་ན་ཁ་ཁ་ནོག་ཧ་ལ། ད་ང་དང་ལས་རྒྱུ་འབྲས་ཤིག་རྩིས། བླ་མ་ཞིག་མཇལ། ཚེ་སྔོན་ནས་བསོད་ནམས་བསགས། མི་ལུས་ཤིག་ཐོབ། བླ་མ་ཞིག་མཇལ། ཧ་ལ། དེ་ཟུག་ཞིག་དེ་ནི་ང་དང་དུས་ཚོད་ཅིག་ལ་ཆོས་ཟེར་མཁན་ཅིག་ཧ་གོ། ལས་ངན་གྱི་བླང་དོར་བསྟན་མཁན་ཅིག་ཡོད། དེ་དྲན་པས་ལ་དེ་ནི་ང་དང་ད་སྡིག་པ་ང་དང་འཛེམས། བག་ཅན་ཟེར་མ་སྡིག་པ་འཛེམས་ཟེར་དེ་ནི་དགེ་བ་ཅོ་མཁན་ཅིག་ཡིན་པ་ཡིན་ན། ཅི་དེ་ནི་ངེད་རང་བྱང་ཆུབ་སེམས་པོ་སྦྱང་བས་བྱང་ཆུབ་སེམས་པོ་སྦྱོང་ཟེར་ཧ་ལ། མདང་ནས་ཞུས་ཏེ་ནོག་པ་བྱང་ཆུབ་སེམས་པོ་ཟུག་ལས་སླ་མོ་ནོག་ཟེར་ཧ་ལ། སྐྱིད་པོ་བཅོས་ཏེ་དེ་ནི་ཨ་རམ་བཅོས་ཏེ་ཧ་ལ། མདང་དེ་ནི་སྤེ་ར་ཟེར་ན་དེ་ནི་ནང་ང་ནས་བཞུགས་བཞུགས་པ་དེ་ནི་ང་དང་སྡུག་པོ་གཟུགས་པོ་ཀུན་ལ་སྡུག་པོ་མ་བཏང་། དཀའ་ངལ་བར་དོ་མྱོང་མི་དགོས་ས་སྐྱིད་པོ་དང་མཉམ་པོ་དེ་ནི་ང་དང་བྱང་ཆུབ་སེམས་སྒོམ་པ་ཡིན་ན་ནི་དེ་ནི་ང་དང་ཧ་ལ་སྡིག་པ་དག་དང་དག་ག་ལ་དེ་ནི་ང་དང་ཅི་ནོག་ཟེར་ན་དེ་ནི་སེམས་ཅན་ཐམས་ཅད་དོན་དུ་རྫོགས་པའི་སངས་རྒྱས་གོ་འཕང་ཐོབ་ཅེས་པོ་ཡོང་ནོག་པ། དོ་སོང་པ་ཟེར་ནས་དེ་ནི་ང་དང་དགེ་བ་ཅོ་མཁན་ཀུན་ནི་ཅི་མི་བསྟེན་ཡིན་གཅིག་མིན་གཅིག་བྱང་ཆུབ་སེམས་པོ་སྒོམ་མ་བྱས་ཡང་དགེ་བའི་ཅི་ཅོ་བྱང་ཆུབ་སེམས་པོ་དེ་ནི་སྦྱོང་སོང་བ་ཟེར་ཏེ་ནོག་ལ། ཟུག་དེ་མེད་ན་ལེ།